ສະບາຍດີອີກຮອບເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າທຸກຄົນ. ບອຍ ສະບາຍດີປ້າລຸງ. ຕາມນ້ອງບອຍມາ ຫາຄັນໜອງ ຈັດການຄັນໜອງ ຮົກຊະເຫຼືອເກີນພີ່ນ້ອງເອີຍ. ເພິ່ນໄດ້ຝົນໄດ້ຊຸ່ມໄດ້ຊື່ນ ແລ້ວກໍວ່າສະເປີດຂຶ້ນເຕັມເບິ່ງແດ່ ປ່າຄາກໍຈົນເຫັນແຕ່ປາຍປີລີ. ມື້ນີ້ນ້ອງບອຍບໍ່ໄດ້ໄປໃສພີ່ນ້ອງ ບວກກັບບັນຍາກາດດີໆ ໃຫ້ນ້ອງບອຍກັບພໍ່ຈັດການເພິ່ນຊະ ໃຫ້ມັນໂລ່ງຫູໂລ່ງຕາຊະພີ່ນ້ອງ. ເຄື່ອງປູກຂອງຝັງມັນຊິໄດ້ຫັນໃຈສະດວກສະດວກ ຄືວ່າບໍ່ໄດ້ດຳໄຮ່ດຳນານຳເພິ່ນດອກຈ້ະ ຫາແນວເຮັດໄປແນວນີ້ແຫຼະພີ່ນ້ອງ. ເຂົ້າປ້າບົວ ພີ່ນ້ອງເອີຍ ເຂົ້າປ້າບົວຍັງແນມບໍ່ເຫັນຢູ່. ໃຫ້ພໍ່ຕັດກໍໄດ້ຕິ ເຈົ້າຈັ່ງເອົາພ້ານະເຊາະໆອອກແຖວເຫງົ້າເຄື່ອງປູກໃກ້ໆຫັ້ນເດ້ ທີ່ວ່າຢ້ານອັນໃບເລື່ອຍມັນອັນນັ້ນນະ. ອະໄລກໍ ບອຍ ແມ່ເວົ້ານຳບາບໆ ນ້ອງບອຍໃສ່ສະເບົາອັດຫູ ນ້ອງບອຍໃສ່ຫູຟັງ ບໍ່ຮູ້ເລື່ອງເລີຍບໍ? ຢາກຕີເດ້ພີ່ນ້ອງ ຢາກຕີເດ້ ແມ່ກໍອຸດສ່າເວົ້ານຳບາບໆ. ບໍ່ໄດ້ຍິນ. ເບິ່ງແດ່ ແກ້ງແມ່ນະໜ້ອຍໜຶ່ງກໍເອົາ ນ້ອງບອຍນະ ບໍ່ແມ່ນຫຍັງໃດພີ່ນ້ອງ ມັກແກ້ງແມ່ບົວ ຕັ້ງແຕ່ເລັກຈົນໂຕປານນີ້ລະຍັງບໍ່ເລີກຢູ່ນິໄສອັນແກ້ງແມ່ນະ ຂີ້ຫຼິ້ນກັບແມ່. ງົວອັນນີ້ກິນໄດ້ແມ່? ຮະ? ງົວກິນໄດ້? ບໍ່ ມັນບໍ່ກິນໄດ້ ມັນຂິວ. ມື້ນະເຮົາໄດ້ ມັນຍັງກິນເບິດເລີຍ. ໂອ້ຍ ຫົວໜ້າພອນມາແລ້ວພີ່ນ້ອງ ໄລ່ກົ້ນມາແລ້ວແຕດໆ. ດຽວ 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 ເຈົ້າກາແຟກໍຕັດບໍ່? ບໍ່ເອົາ. ທັງພໍ່ທັງລູກ ອັນແກ້ງປ້າບົວນີ້ຈັກເປັນອີ່ຫຍັງບໍ? ດອກໄມ້. ໜີເຂົາກ່ອນພີ່ນ້ອງ ໜີພໍ່ລູກກ່ອນ. ພໍ່ລູກເພິ່ນ. ງົວບໍ່ກິນລູກ ມັນເໝັນ. ໃຫ້ນ້ອງບິກເປົ່ານະ ຕັດໄປໃຫ້ງົວໂລດລູກເອີຍ ມັນງຳເຂົ້າເຮົາ ຈົ່ງໄວ້ແຕ່ອັນນີ້. ຂ້າກໍກຳລັງຖອດຍອດອອກດອກພີ່ນ້ອງ. ຖາງໄປໄດ້ຮອບໜຶ່ງ ຖາງໄປແລ້ວຮອບໜຶ່ງນີ້ ຫຼັກຖານກອງອຸຍຸໃສ່ເຫງົ້າໝາກຂຽບນີ້ ແຕ່ວ່າຂຶ້ນໄວຂະໜາດພີ່ນ້ອງເອີຍ. ຊິໄດ້ໂລ່ງຫູໂລ່ງຕາ. ເດັດຍອດມັນໄວ້ກິນກັບຕຳບັກຫຸ່ງລູກ ຍອດກະຖິນອ່ອນໆນະ ທີ່ເຫຼືອກໍໄປໃຫ້ງົວ. ເດັດເອົາຍອດອ່ອນໆມານັ້ນ ໄປໃສ່ຕູ້ໄວ້ ບັດຍາມຢາກກິນມັນຈັ່ງບໍ່ຍາກຫາ. ໂອ້ ຫົກກະດອກ. ບໍ່ໄດ້ຖ່າຍໃຫ້ເບິ່ງ. ລະວັງຕົ້ນດອກກະຈຽວ. ເອົາໄວ້ໝ່ອງພຸ້ນ ໝ່ອງແກ້ວກາແຟແມ່ພຸ້ນ. ອໍ ຍອດຂ່າມີແຕ່ຍອດມຸກໆ ບໍ່ໄດ້ໂພສຂາຍເນາະ. ໂອ້ຍ ຍອດຂ່າ ໂພສລົງເຟສຂາຍກ່ອນນາ. ໂອ້ ໝົດຄັນ ໝົດຄັນພີ່ນ້ອງ. ໄປຕັດງ່າໝາກບວບ. ເອີ ແນວກິນເປັນລະເອົາໄວ້ເຖົ້າ ໃຫ້ນ້ອງບອຍເອົາພ້າຄ່ອຍແຊະໆອອກນຳເຫງົາມາ. ໜີກ່ອນພີ່ນ້ອງ ໜີກ່ອນ. ນະ ຫຼັງຈາກຕັດອອກແລ້ວກໍຊິດູເປັນເຄື່ອງປູກຂອງຝັງແດ່ເນາະພີ່ນ້ອງ. ດູໂລ່ງຫູໂລ່ງຕາເດ້. ໝາກຂຽບນ້ອຍກໍກຳລັງເປັນດອກຈັບໝາກພີ່ນ້ອງ. ຂຽບໜັງ ເປັນດົກຢູ່ດອກ ປີນີ້ຝົນດີ. ຕັດອອກແລ້ວກໍຈະໂລ່ງໆ ຍ່າງກໍຊິສະບາຍຂຶ້ນ. ຕາມໄປພີ່ນ້ອງ ຕາມສອງໜຸ່ມກ່ອນ. ຫົກແຮງອີ່ຫຼີໃດ໋. ໃສ່ລະນ້ອງບອຍ. ຕົ້ນໝາກຂຽບ ປູກໄວ້ສຸດຄັນໜອງເລີຍເດ້ພີ່ນ້ອງ. ອັນນີ້ຕົ້ນໝາກມີ້ ແຕ່ບໍ່ເຫັນເປັນໝາກໃຫ້ກິນຈັກເທື່ອບໍ່ພີ່ນ້ອງເອີຍ. ຂອງເພິ່ນລະຕົ້ນຊ່ຳນີ້ລະເປັນໝາກແຫຼະ ຂອງປ້າບົວລະຍັງບໍ່ເປັນຈັກເທື່ອ. ຕົ້ນໝາກມີ້ນີ້ ຕົ້ນຂະໜູນນີ້. ລະວັງເດີ ພັນພ້ານະລູກ. ງາມຕົ້ນໝາກຂຽບໄດ໋ຫັ້ນນະ ເບິ່ງເດີນະ. ເອີ ຕັດອອກເລີຍ. ບໍ່ ວ່າໃຫ້ເບິ່ງ ຢ່າໄປຕັດຖືກ ມັນຊິເປັນໝາກແລ້ວ ເປັນດອກແລ້ວນະ. ເອົາໄວ້ແຕ່ທາງຂ້າງໜອງໃນຕົ້ນຕະກົບກະໄດ້ ມັນນັ້ນນະ ເອົາໄວ້ໃຫ້ປາກິນໝາກມັນ. ຕົ້ນໝາກຂຽບລູກ ອັນນັ້ນນະ ໝາກຂຽບ. ບັກຫຳເບິ່ງດີໆ ໃຫ້ທາງຕົ້ນຕະກົບດອກອອກຈາກໝາກຂຽບ. ເອີ ທາງຕົ້ນຕະກົບນະອອກ. ເອີ ລະວັງມືເດີລູກ ລະວັງ. ອັນຢາມັນນັ້ນນະ ມັນຢູ່ໄກແລ້ວກະຢາມັນໄວ້ໃຫ້ມັນເປັນໝາກຫຼົ່ນໃຫ້ປາກິນ. ເຮັດຈົບດີເດີນີ້ ເກັບຈົບດີເດີ ງ່າຕະກົບນີ້ເດ້ ນີ້ ງານີ້ເອົາໄວ້ໃຫ້ນາງນີ້ນະ. ຕັດລະ ຕັດແລ້ວ ທາງອອກຈົບດີລູກນີ້ ກໍມັນເດ້ມານີ້. ຊຸມມັນເດ້ມັນນີ້ນະ ຊຸມງ່ານ້ອຍງ່າເລັກມັນນີ້ ບໍ່ໃຫ້ມັນງຳກັນ. ນີ້ ນັ້ນ ແປນບໍ່ບາດນີ້. ແປນບໍ່ບາດນີ້ເນາະ ບໍ່ ເອົາອອກຈົບດີລູກ ງ່ານີ້ພຸ້ນ ເອົາຖິ້ມລົງພຸ້ນ. ເອົາຖິ້ມລົງໄປຜຽດໆ ຮົ້ວໄວ້ທາງນັ້ນ ເຮັດເປັນອັນນັ້ນຈົບດີ ຜຽດຮົ້ວໄວ້ທາງພຸ້ນ. ເອີ ຢ່າໄປໂພະຕົ້ນຂ່າເດີລູກເດີ ເຮັດຜຽດລົງຈົບດີ. ນອນລົງລູກ ນອນລົງນັ້ນນີ້. ເອີ ເອີ ນອນລົງຈົບດີນັ້ນ ນັ້ນລະ ເອົາໄປມັນເບິດເດີ. ຄັກແນ່. ເອົາ ງົວເຮົາບໍ່ອອກມາກິນໃບໄຜ່ຢູ່ນັ້ນນະ ງົວເຮົາບໍ່ອອກມາກິນໃບໄຜ່ຢູ່ນະ. ງົວເຮົາຫຼືງົວເຂົາ? ງົວໃຜອອກມາກິນໃບໄຜ່ຢູ່ນະ ງົວມົວໆຢູ່ນະ. ງົວເຂົາ. ອ້າວ ເຂົ້າມາຕອນໃດລະ? ງົວເຈົ້າຂອງມາຂັງໃສ່ລວດໄຟຟ້າໄວ້. ອັນແມ່ນລູກແມ່ນຈົບດີ ບັດຍ່າງເຂົ້າມາແລ້ວມັນຂອງແຂ້ງຂອງຄາໄດ້ ບໍ່ມ້ຽນໄວ້ດີໆນະ. ເກັບໄປມັນເບິດເດີລູກ ງ່າໄມ້ນີ້ ງ່າຕະກົບນະ. ໂອ້ຍ ແລ້ວລະ ລູກກໍໄດ້ເວົ້າລະ ໃສ່ຫູຟັງ ເວົ້ານຳກໍບໍ່ໄດ້ຍິນພີ່ນ້ອງ. ໄປໄລ່ງົວຊະແລ້ວນ້ອງບອຍ. ອີຫຍັງກໍຢາກປູກແທ້ເນາະພີ່ນ້ອງ ມັນເລີຍກາຍເປັນຮົກໄປເບິດ. ແຕ່ກໍດີທີ່ໄດ້ຊຸ່ມຊື່ນ. ຜັກສີດາກໍປູກຫຼາຍໆ ຫາກມັນເປັນຂີ້ຫີນແດ່ນີ້ ເປັນຂີ້ຫີນຄັນໜອງນີ້ພີ່ນ້ອງ ປູກຫຍັງໃສ່ກໍບໍ່ຄ່ອຍຢາກງາມ. ນີ້ ໂອ້ໂຕ ບັດລາວໄດ້ເຮັດບາດ. ຕົ້ມປາ. ໂອ້ ຢ່າໂຍນລົງໜອງແລ້ວໄປຕຶກແຫລະຍະ. ໂອ້ຍ ໂດນໝົດແລ້ວດອກໝາກຂຽບນະ ຫ່ວງໝາກຂຽບ ມັນແຊບພີ່ນ້ອງ ໝາກຂຽບອັນນີ້ນະ ໝາກຂຽບໜັງນີ້ນະ ຍາມມັນສຸກແລ້ວ ໂອ້ຍ ກິນດີແທ້ໆ. ຫຍ້ຳເຂົ້າໄປຕາດຳ. ໂອ້ ວັດຫົວຕົວເອງ ມື້ນີ້ດອກໝາກຂຽບຫຼົ່ນເບິດລະ ເທົາໃນຫົວເຈົ້ານະ. ມາແມ່ບອຍ ມາດຶງໄປໂພະຫົວແມ່ບອຍ ທີ່ພໍ່ຕັດນີ້ ຫຼືຊິໂພະລົງຫັ້ນໂລດບໍ່? ຍ່າງເຂົ້າກໍຄາລະຍາກ ບໍ່ຍາກບໍ່? ຕັດໃຫ້ມັນສັ້ນໆ ແທ້ກະ ເປັນພຸ່ນເປັນພຸຍໃສ່ເລີຍ. ອອກໂລ່ງຫຼາຍກະດິນຫຼອນໆ ກະບໍ່ມີພຸ່ນບໍ່ມີພຸຍອີກແລ້ວ. ໃບໄມ້ເນົ່າ ງ່າໄມ້ເນົ່າ ນ້ອງໃສ່ນີ້ກະປຸຍຢ່າງດີຊະນິດໜຶ່ງຢູ່ເດ້ນີ້ເນາະ ພີ່ນ້ອງເອີຍ. ບໍ່ເຊື່ອ. ໂດຍພີ່ນ້ອງ ຊິເກັບພາບບັນຍາກາດກິດຈະກຳຂອງສອງພໍ່ລູກໄວ້ຊ່ຳນີ້ແຫຼະເດີຈ້າ. ຂອບບຸນຂອບຄຸນທີ່ເຂົ້າມາເບິ່ງມາຊົມເດີຈ້າ ພີ່ນ້ອງຈ້າ. ຂອບຄຸນທຸກການຮັບຊົມ ທຸກການຕິດຕາມນະຄະ. ຂອບຄຸນທຸກກຳລັງໃຈເດີຈ້າພີ່ນ້ອງ. ມີຄວາມສຸກກັນຫຼາຍໆເດີຈ້າ ທຸກຜູ້ທຸກຄົນ. ໄປແລ້ວ ສະບາຍດີພີ່ນ້ອງ.